18። ሰማያት ይነግራ ስብሐተ እግዚአብሔር ወግብረ እደዊሁ ያየድዓ ሰማያት። ዕለት ለዕለት ትጐሥዕ ነቢበ ወሌሊት ለሌሊት ታየድዕ ጥበበ። አልቦ ነገር ወአልቦ ነቢብ ዘኢተሰምዐ ቃሎሙ። ውስተ ኵሉ ምድር ወፅአ ነገሮሙ ወእስከ አጽናፈ ዓለም በጽሐ ነቢቦሙ። ወውስተ ፀሐይ ሤመ ጽላሎቶ። ውእቱሰ ከመ መርዓዊ ዘይወፅእ እምጽርሑ ይትፌሣሕ ከመ ያርብሕ ዘይሜርድ ፍኖቶ። እምአጽናፈ ሰማይ ሙፃኡ ወእስከ አጽናፈ ዓለም ምእታዉ አልቦ ዘይትኀባእ እምላህቡ። ሕጉ ለእግዚአብሔር ንጹሕ ወይመይጣ ለነፍስ። ስምዑ ለእግዚአብሔር እሙን ወያጠብብ ሕፃናተ። ኵነኔሁ ለእግዚአብሔር ርቱዕ ወያስተፌሥሕ ልበ። ትእዛዙ ለእግዚአብሔር ብሩህ ወያበርህ አዕይንተ። ፈሪሀ እግዚአብሔር ንጹሕ ወያሐዩ ለዓለም። ፍትሑ ለእግዚአብሔር ጽድቅ ወርትዕ ኅቡረ ወይትፈቶ እምወርቅ ወእምዕንቍ ክቡር ወይጥዕም እምመዓር ወሶከር። ወገብርከሰ የዐቅቦ ወበዐቂቦቱ ይትዐሰይ ብዙኀ። ለስሒት መኑ ይሌብዋ። እምኅቡኣትየ አንጽሐኒ ወእምነኪር መሐኮ ለገብርከ። እመሰ ይቀንዩኒ ውእተ ጊዜ ንጹሐ እከውን ወእነጽሕ እምዐባይ ኃጢአትየ። ወይከውን ሥሙረ ቃለ አፉየ ወሕሊና ልብየኒ ቅድሜየ ውእቱ በኵሉ ጊዜ። እግዚእየ ረዳእየ ወመድኃኒየ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 19። ይስማዕከ እግዚአብሔር በዕለተ ምንዳቤከ ወይቁም ለከ ስሙ ለአምላከ ያዕቆብ። ወይፈኑ ለከ ረድኤተ እመቅደሱ ወእምጽዮን ይትወከፍከ ወይዝክር ለከ ኵሎ መሥዋዕተከ ወያጥልል ለከ ቍርባነከ። የሀብከ እግዚአብሔር ዘከመ ልብከ ወይፈጽም ለከ ኵሎ ሥምረተከ ወይትፌሣሕ በአድኅኖትከ። ወነዐቢ በስመ እግዚአብሔር አምላክነ ወይፈጽም ለከ እግዚአብሔር ኵሎ ስእለተከ። ይእዜ አእመርኩ ከመ አድኀኖ እግዚአብሔር ለመሲሑ ወይሰጠዎ እምሰማይ መቅደሱ በኃይለ አድኅኖተ የማኑ። እሙንቱሰ በአፍራስ ወበሰረገላት ወንሕነሰ ነዐቢ በስመ እግዚአብሔር አምላክነ። እሙንቱሰ ተዐቅጹ ወወድቁ ወንሕነሰ ተንሣእነ ወረታዕነ። እግዚኦ አድኅኖ ለንጉሥ ወስምዓነ በዕለተ ንጼውዐከ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 20። እግዚኦ በኃይልከ ይትፌሣሕ ንጉሥ ወብዙኀ ይትሐሠይ በአድኅኖትከ። ፍትወተ ነፍሱ ወሀብኮ ወስእለተ ከናፍሪሁ ኢከላእኮ። እስመ በጻሕኮ በበረከት ሠናይ ወአንበርከ አክሊለ ዲበ ርእሱ ዘእምዕንቍ ክቡር። ሐይወ ሰአለከ ወወሀብኮ ለነዋኅ መዋዕል ለዓለመ ዓለም። ዐቢይ ክብሩ በአድኅኖትከ ክብረ ወስብሐተ ወሰኮ እስመ ወሀብኮ በረከተ ዘለዓለመ ዓለም ወታስተፌሥሖ በሐሤተ ገጽከ። እስመ ተወከለ ንጉሥ በእግዚአብሔር ወኢይትሀወክ በምሕረቱ ለልዑል። ትርከቦሙ እዴከ ለኵሎሙ ፀርከ ወትትራከቦሙ እዴከ ለኵሎሙ ጸላእትከ። ወትረስዮሙ ከመ እቶነ እሳት ለጊዜ ገጽከ እግዚኦ፣ በመዓትከ ሁኮሙ ወትብልዖሙ እሳት። ወፍሬሆሙኒ ሰዐር እምድር ወዘርኦሙኒ እጓለ እመሕያው። እስመ ሜጥዋ ለዓመፃ ላዕሌከ ወኀለዩ ምክረ እንተ ኢይክሉ አቅሞ። ወታገብኦሙ ድኅሬሆሙ ወታስተዴሉ ገጾሙ ለጊዜ መዓትከ። ተለዓልከ እግዚኦ በኃይልከ፣ ንሴብሕ ወንዜምር ለጽንዕከ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።